ສະບາຍດີທຸກຄົນ ສະບາຍດີເນາະ. ມື້ນີ້ເນາະ ອ້າຍຊິມາອະທິບາຍແຜນທີ່ວິທີລົງໃນໂຮງງານນີ້ ໂຮງງານໃດວະ ໂຮງງານໄຟຟ້າເນາະ. ກໍຄືອັນດັບໜຶ່ງເນາະ ໃຫ້ເຮົາລົງມາບ່ອນນີ້ເນາະ. ມາ ດຽວອ້າຍຊິໄປບອກ ແປັບໜຶ່ງ ເອົາຢາກ່ອນ ນີ້ເນາະ. ໃຫ້ເຮົາລົງມາບ່ອນນີ້ເນາະ ນີ້ ລົງມາບ່ອນນີ້ ນີ້ ຕົງນີ້ ຕົງນີ້ ນີ້ ລົງມາບ່ອນນີ້ເລີຍ ຕົງນີ້ປຶບ ສອງຄົນເດີ ບ່ອນນີ້ເດີ. ໃຫ້ນ້ອງໆລົງມາບ່ອນນີ້ສອງຄົນ ບ່ອນນີ້ ແລະຄົນໜຶ່ງກໍມາບ່ອນນີ້ ຄົນໜຶ່ງເກັບປືນຕົງນີ້ ນີ້ ເກັບປືນຕົງນີ້ ເກັບປືນຕົງນີ້ ແລ້ວກໍຄົນໜຶ່ງກໍມາຫາເກັບປືນແຖວໆນີ້ ນີ້ ແຖວນີ້ ເກັບປືນແຖວນີ້ເລີຍ. ຖ້ານ້ອງໆເກັບປືນແຖວນີ້ເສັດແລ້ວ ແລ້ວກໍໃຫ້ນ້ອງໆວິ່ງມານີ້ ໃຫ້ນ້ອງໆວິ່ງມານີ້ ນີ້ ວິ່ງມານີ້ ຄົນໜຶ່ງ ນີ້ ຢູ່ຕົງນີ້ ຢູ່ຕົງນີ້ຄົນໜຶ່ງ ຄົນທີສອງໃຫ້ຢູ່ບ່ອນນີ້ ມານີ້ ນີ້ ໃຫ້ຢູ່ບ່ອນນີ້ ໃຫ້ຢູ່ບ່ອນນີ້ ນີ້ ຢູ່ບ່ອນນີ້ ເພື່ອຍິງໄອ້ພວກມັນມານີ້ ມານີ້ ນີ້ ມັນຢູ່ແຖວໆນີ້ ເຮົາຍິງໄດ້ເນາະ ເຂົ້າໃຈບໍ່? ແລະໄອ້ຄົນທີ່ຢູ່ບ່ອນນີ້ນີ້ ເຫັນບໍ່? ມັນເຫັນໄດ້ ເຫັນບໍ່ນີ້? ແລ້ວກໍວິ່ງມານີ້ ວິ່ງມາຝັ່ງນີ້ ວິ່ງມາຝັ່ງນີ້ ຝັ່ງນີ້ຍິງໄດ້ ຝັ່ງນີ້ຍິງໄດ້ເນາະ ສອງຄົນເນາະ. ໄປດູພວກສອງຄົນອີກເນາະ ຝັ່ງນີ້ ມານີ້ ມານີ້ ອ້າຍຊິພາໄປເບິ່ງ. ຢ່າລືມເດີ ຝັ່ງນີ້ສອງຄົນເດີ ລົງເດີ. ແລ້ວກໍໄປເບິ່ງຝັ່ງນີ້ອີກ ຝັ່ງນີ້ ມານີ້ ມານີ້ ສອງຄົນນີ້ ອ້າຍຊິໃຫ້ລົງບ່ອນນີ້ເດີ. ເຫັນບໍ່? ມັນມີປືນ ເຫັນບໍ່ນີ້? ສອງຄົນໃຫ້ລົງບ່ອນນີ້ ນີ້ເລີຍ ໃຫ້ລົງບ່ອນນີ້ ລົງບ່ອນນີ້ ເອົາປືນນີ້ ນີ້ ເອົາປືນຕົວນີ້ເດີ ນີ້ ເອົາປືນຕົວນີ້ ເອົາປືນຕົວນີ້ ຄົນໜຶ່ງໃຫ້ມາຢູ່ບ່ອນນີ້ເດີ ນີ້ ຢູ່ບ່ອນນີ້ ເພື່ອຍິງເດ້ ເພື່ອຍິງນີ້ ແລະນີ້ ຍິງໄດ້ເບິດ ສອງຄົນໃຫ້ຍິງແບບນີ້ ເຂົ້າໃຈບໍ່? ແລ້ວກໍຄົນໜຶ່ງເນາະ ໃຫ້ວິ່ງມານີ້ ຖ້າເຮົາເກັບປືນບ່ອນນີ້ເສັດເນາະ ເກັບປືນເສັດປຶບ ໃຫ້ນ້ອງຄົນໜຶ່ງວິ່ງມານີ້ ມາເກັບຫຼຽນ ແລ້ວກໍໃຫ້ນ້ອງໆມາຝັ່ງນີ້ ນີ້ ຝັ່ງນີ້ ມາຢູ່ບ່ອນນີ້ ແລ້ວຍິງໄດ້ ນີ້ ຍິງໄດ້. ແລະຄົນທີ່ມັນຢູ່ຂ້ອຍ ທີ່ອ້າຍບອກໃຫ້ນ້ອງຢູ່ຝັ່ງນີ້ເນາະ ນີ້ ຢູ່ຕົງນີ້ເນາະ ຢູ່ຕົງນີ້ ກໍຍິງມານີ້ເນາະ ຍິງມານີ້ ແລະໄອ້ຄົນນີ້ກໍຍິງກັບໄປນີ້ ຍິງໄປ ຍິງໄປນີ້ ຍິງໄປແບບນີ້. ກໍພວກຄົນທີ່ເຂົາຢູ່ຕົງກາງນະ ມັນຢູ່ບ່ອນກາງນີ້ເນາະ ມັນຊິບໍ່ມີບ່ອນໄປເນາະ ມັນກໍຕາຍເນາະ. ຖ້າເຮົາຢູ່ບ່ອນນີ້ ເຮົາແລ້ວ ເຮົາກໍວິ່ງມານີ້ ວິ່ງມານີ້ ນີ້ ເຫັນບໍ່? ວິ່ງມານີ້ ເຮົາກໍຍິງໄດ້ເລີຍ ຫຼືແຖວໆນີ້ແຫຼະ ຢູ່ແຖວໆນີ້ເນາະ. ແຕ່ປະມານນີ້ແຫຼະເນາະ ປະມານນີ້ເນາະ ໂອເຄບໍ່? ນີ້ແຫຼະ ປະມານນີ້ ຫຼິ້ນປະມານນີ້ແຫຼະ. ນີ້ ຢູ່ບ່ອນນີ້ຄົນໜຶ່ງເນາະ ໂອເຄ ໂອເຄບໍ່? ລອງເອົາໄປປັບຫຼິ້ນເບິ່ງເນາະ ລອງເອົາໄປປັບຫຼິ້ນເບິ່ງ ວ່າບໍ່ເຊື່ອອ້າຍເນາະ ລອງເອົາໄປຫຼິ້ນເບິ່ງເນາະ. ໃຜທີ່ຍັງບໍ່ທັນຕິດຕາມອ້າຍເນາະ ກໍຝາກນ້ອງໆກົດໄລກົດແຊເນາະ ກໍຝາກຕິດຕາມອ້າຍນີ້ເດີ. ຊ່ວງນີ້ຄລິບອ້າຍກໍບໍ່ຄ່ອຍຂຶ້ນຟີດປານໃດເນາະ. ໂອເຄ ຂອບໃຈຫຼາຍໆເດີ. ໄປລະ ໄປຕໍ່ ບໍ່ແມ່ນຫຍັງດອກ.